เจตุรอศีเอกมหาปัณฑิตมโหกุเสียรอพระอาจารย์มราบุราမျိုးတွင်27ရက်9လ58ရက်ရှိခုနှစ်၌ဟောကြားဆုံးမတော်မူသောသင်္ခတဒုက္ခအဆုံးမှာနိဗ္ဗာန်ရှိနေပုံတရားတော်နိဗ္ဗာန်ဆိုတာဒကာရမတွေဒုက္ခခတ်သိငြိမ်းတာဆိုတာလူတိုင်းသိနေကြတယ် ဘာဒုက္ခမှမရှိဘဲနဲ့နေရထိုင်ရတာဒီနိဗ္ဗာန်လို့မှတ်ပါဒုက္ခခတ်သိငြိမ်းတာဘာခေါ်ကြအဲဒုက္ခခတ်သိငြိမ်းတာနိဗ္ဗာန်ဆိုတာမှတ်ထားတော့ဩနိဗ္ဗာန်ဆိုတာဘယ်သဘောတည်းရှိပါလဲမလုံးလို့မေးစရာမလိုတော့ဘူးမိမိတို့သံဃာမှာရှိတဲ့ဒုက္ခမျိုးစုံအကုန်ချုပ်ငြိမ်းရုပ်သိမ်းသွားတာကိုနိဗ္ဗာန်လို့မှတ်ထားပါ နိဗ္ဗာန်သိခြင်းတဲ့အခါကျလို့ရှိရင်ဖြင့်ဒုက္ခသိတဲ့ပုဂ္ဂိုလ်မှနိဗ္ဗာန်ကိုပုံမူပြီးတဲ့ကာလကြိုက်ရတယ်။ဒုက္ခမသိသေးတဲ့ပုဂ္ဂိုလ်သည်နိဗ္ဗာန်ကိုမကြိုက်ပါဘူး။ဒုက္ခသိခြင်းတော့လေခန္ဓာကစူးစူးဆိုက်ဆိုက်ရှိမှဒုက္ခသိတယ်။ခန္ဓာစူးစူးဆိုက်ဆိုက်ကြည့်လိုက်ပြီးဆုံးမဖြစ်ဒုက္ခမျိုးများမပါတာခန္ဓာကပြောလာတယ်။ အဲ့ဒါကြောင့်နိဗ္ဗာန်သိခြင်းလို့ရှိရင်ဖြင့်ဒကာရမတွေကိုယ်ခန္ဓာသာကိုယ်ကြည့်လို့ရှိရင်ဒုက္ခတွေ့လိမ့်မယ်။အဲ့ဒီဒုက္ခမျိုးကြီးချုပ်ငြိမ်းရုပ်သိမ်းသွားတာကိုနိဗ္ဗာန်လို့ခေါ်သည်လို့မှတ်ရမှာပဲ။အဲ့ဒါဒကာရမတွေနိဗ္ဗာန်ကဒုက္ခကသိမ်းတော့ငြိမ်းရင်ပါတယ်ဖရာဆိုတာတော့လူတိုင်းပါပဲ။အဲ့ဒီငြိမ်းရင်လို့ရှိရင်နိဗ္ဗာန်ဟာ အရှာတဲ့မှာဥလာဘူးနေရာကြအရှာမတဲ့လို့ရှိရင်ဒကာရမတွေအချိန်ကြာကြလိမ့်မယ်လို့မှတ်ရမယ်နော်ဘုရားကဒေဝတာတန်ယုတ်မှာဟောလိုက်တာကနိဗ္ဗာန်သေဝသန္တိကေနိဗ္ဗာန်သေဝနိဗ္ဗာန်ဤသာလျှင်နိဗ္ဗာန်ဤသာလျှင်သန္တိကေခီးမွေဘူးအနည်းကလေးမှရှိတယ်ဘုရားကဟောတယ်မှန်ပါဗျာ နိဗ္ဗာန်ဝေးမှရှိသလားနီးမှရှိသလားနီးပါဗျာအေးဒါတက္ကထာမဟုတ်ပါဘူးတိကာမဟုတ်ပါဘူးအခုခါရေးတဲ့စောင့်တွေမဟုတ်ပါဘူးဘုရားမစတော်ကကိုသေးသေးချာချာထွက်လို့သေးသေးချာချာနိဗ္ဗာန်မဝေးပါဘူးလို့နတ်သားကိုသေးသေးချာချာတကကြွယ်ဟောတာဒါကြောင့်နိဗ္ဗာန်ကိုဒကာရမတို့ ဝေးသလားနီးသလားလို့မြန်မေးလို့ရှိရင်အနည်းကလေးဆိုတာဆုံးဖြတ်ချက်ချာနိဗ္ဗာန်ဒီဃာရမတို့အဝေးလားနီးလားမေးနီးတယ်အဲ့ဒါနိဗ္ဗာန်အနည်းကလေးရှိရဲ့သားနဲ့နိဗ္ဗာန်ရှာတာကိုခင်ဗျားတို့ရှာနီးမတဲ့လို့ရှိရင်ဖြင့်ရှာလေဝေးလေနေခြင်းနေမှာပဲဒါဖြင့် နိဗ္ဗာန်ဘလောက်နီးကြုံလို့မေးလို့ရှိရင်ဖြင့်အာတုခုတဲ့ဒကာရမတွေခွင့်ရဒကာရမတွေကြာလာတော့အော်နိဗ္ဗာန်ဒီကားလို့ရှင်ဖြင့်ဒကာသိလို့ဒကာကျွေးလို့သိတဲ့တဲ့မဝေးပါလားဆိုတာကိုယ့်ဟာကိုပြောတယ်ကိုရှိရင်ပြည့်ပြည့်ဒုက္ခတွေချုပ်သွားတယ်ဆိုလို့ရှိရင်ဘယ်တခါတဲ့ချမ်းသာရကြီးဟာအော်ဒုက္ခမရှိတာဒီဟာပါလားဆိုတာပြောလာ ပြောလာတော့ကိုယ်ကိုယ်တိုင်အလုပ်လုပ်ကြည့်ပြီးဒီနာရင်တွေ့ပြီးဒီကာလနေတော့အော်ဘုရားကလည်းနိဗ္ဗာန်သေဝသန္တိကေနိဗ္ဗာန်သေဝနိဗ္ဗာန်ဤဒီသာလင်သန္တိကေခရီးမွေးဘူးအနည်းကလေးပဲကွာလို့နတ်သားဟောထားတာထောက်လိုက်တော့ကိုယ်ကိုယ်တိုင်အားထုတ်ကြည့်ကြပါဒကာရမတို့အနည်းကလေးဆိုတာမှန်တယ်နိဗ္ဗာန်ဒီဝေလာနေလားနေတော့ นี่တော့ကိုမိမိတို့အားထုတ်နေတဲ့ခန္ဓာကိုယ်ကိုမိမိတို့ကဖြစ်ဖြစ်တည်ရှိပြီအဲ့တော့ဒီနာရှိရသားနဲ့ဒကာရမတွေအဝေးရှာနေကြလို့ရှိရင်ရှာလေမတွေ့လေနေဦးမှာဘုလားဘုသဘောပါနိဗ္ဗာန်ပဲနာရှိတော့မြန်ဒီနေနေနာမှာပဲရှိတယ်ရှိနေတာကိုဒကာရမတွေက ခဝေးရှာနေလေလေတကယ်ကြွေးချာလေးဝေးလေမဝေးပဲဝေးပါဘူးဒါသက်ဝေးလိုက်မနော်ဝေးပါဘူးအေးဒါကြောင့်ဘုရားကလည်းအနည်းလေးဒကာရမတွေကဝေးကြီးရှာနေကြမယ်ဆိုလို့ရှိရင်ဖြင့်
ยศวยาแลน้ําถองยายกเดกูโกไรลูชื่อรู้อิชาราแลเป็นมันดาเวจีจุจุขันษายามเลยโซราปาล่ะเอ้อแล้วกูโกไรแลสการมะริอิชาแลไม่รู้อ๋อวีแลไม่ไล่เพ้นเนี่ยดีขันธ์ก็ซုံးดิผิดเป็ดซုံးมาชื่อเลยโซราอุษาเตเตชาชาสู้ใส่ชื่อพี่ผิดเป็ดตาทุกข์เทศะซုံးอ๋อ ไล่ไล่ซ้ําบาเนี่ยดีเนี่ยเรียนด้วยบาเลยนะบ่ป่าล่ะเอ๊ะดาဖြင့်ဒကာရမတို့နိဗ္ဗာန်ဆိုတာဒီခင်ဗျားတို့ရှေးခါကာလကဘယ်မှန်းလို့ဘယ်ရမ်းရမှာမသိဘူးဘယ်ရမ်းလို့ဘယ်မှန်းရမှာမသိတော့ဒကာရမတွေဒီကားလို့ဆိုလို့ရှိရင်ဩတော်တော်နဲ့ရောက်နိုင်တဲ့အလုတ်ဟုတ်မှင်ပါဘူးဆိုပြီးဒီကားလာလက်မှိုင်များချရတယ် လက်မိုင်မချပါနဲ့တဲ့ကိုဆရာဘုန်းကြီးသေချာပြောနေဖရာကလည်းသေချာဟောနေတဲ့တွေ့မိဘအေးအနည်းကလေးရှုကြည့်ပါဒကာဓမ္မတို့အားလုံးမလုံလုံကြည့်ပါဒကာဓမ္မတို့နော်အလုံးလုံးကြည့်တဲ့အခါကျလို့ရှိရင်ဖြင့်စိတ်တဲ့တစ်ခုသောဥပဒနာကိုရှုကြည့်ဝေဒနာဥပဒနာရှုရင်ဝေဒနာအဆုံးကျမှာပဲ စေတနုပါဒနာရှုရင်အာယုတ်ဆိုတဲ့ယုတ်တရားကိုရှုနေရင်ရောသူမြေယုတ်ဆုံးပြန်လေယုတ်ကခန္ဓာလဲနေရတာဒီခန္ဓာရင်ဒီခန္ဓာနာကပ်ပြီးရှိနေတာအဆုံးနဲ့အဆက်နဲ့တွေ့သွားတယ်ဒီကအဆုံးဖို့ကအစဒီလိုမနေဘူးလားအဲ့တော့ဒကာကြွေဝေးသလားဝေးပါဘူးအဲ့ဒါက ဒကာရမတို့ဘုန်းကြီးကတော့ဖြင့်ဘုရားတော်မူလာပြောတာပဲကိုကိုယ်တိုင်တွေ့ကျင်လို့ရှိရင်ကိုကိုယ်တိုင်စမ်းသပ်ကြည့်ပါတဲ့သေသေးချာချာတွေ့ဘူးတဲ့ပုဂ္ဂိုလ်တွေလည်းရှိတယ်ကိုကိုယ်တိုင်အာရုံမှန်တဲ့ရှာကြည့်လို့ရှိရင်ကိုကိုယ်တိုင်ခန္ဓာရှိတုံးဝိပဿနာရှုတဲ့အဆုံးမှာဝိပဿနာသင်္ခါရဒုက္ခဆိုတာတွေရှိတယ်သင်္ခါရဒုက္ခဆိုတာတရားမဟုတ်ပါဘူးစိတ်တို့ ဖြစ်ပေါ်လာတာတွေပြတ်သွားတာတွေဟာသင်္ခါရဒုက္ခဝေဒနာတွေဖြစ်ပေါ်ပြီးပြုတ်ပြတ်သွားတာတွေဟာရုပ်တရားပေါ်ပြီးပြတ်သွားတာတွေအဲဒီသင်္ခါရဒုက္ခမလာတော့ဘူးရှုရင်မှတ်တယ်ဒါတွေဟာချုပ်ငြိမ်းသွားလို့ရှိရင်ဖြင့်သင်္ခါရဒုက္ခအဆုံးမှာသေသေးချာချာတွေ့တာသင်္ခါရဒုက္ခအဆုံးမှာတဲ့ဒကာရမတို့ အသင်္ကတဒုက္ခဆုံးမှာပါရှိပါလိမ့်အသင်္ကတဒနိဗ္ဗာန်မြတ်ဆိုတဲ့ဒုက္ခဒီနာရှိဒီနာရှိနေတော့ဥပဒနာရှုဆိုတာခန္ဓာစိုက်ရှုတော့ဒီခန္ဓာစိုက်တဲ့နေရာပါပဲအစားထိုးပြီးတွေ့လိုက်တာဒီကကြွရကြတွေ့လားဗျာဒီနေရာမှာချုပ်တဲ့ဆုံးမှာလာတွေ့လိုက်တာ အဲ့တော့ဝေးတဲ့နီးတဲ့တို့ကိုဘုရားသခင်ကိုရမကြီးကဖြင့်နီးတဲ့ဘက်ကသာထောက်ခံရပေးပြီးကလာသူကိုယ်တိုင်လည်းအလုံးလုံးလာတဲ့ပုဂ္ဂိုလ်ကြီးအဲ့ဒါနီးတဲ့ဘက်ကသာလည်းဟောလိပြောလိရှိတယ်ဆိုတာဒကာသိမှတ်ပြီတော့အားလုံးဓမ္မတွေတဲ့နိဗ္ဗာန်ဒီသင်္ခါရဒုက္ခဆုံးမှရှိသင်္ခါရဒုက္ခဆိုတော့စာသံပေသံပါးနေမှာဆိုလို့ခင်ဗျားတို့ရှုနေတဲ့ဖြစ်ဖြစ်ဆုံးအောင်သာလိုက်လိုက်
ina ku bola. Bola bi dekara dekara maru. Dekara abeliba deka abeliba ku yau sirade dekhi wizigi saru. Bilabra brahma daru. Abeliau sirade lobaru dodaru. Dari hari ngaku a kau cuk bola. Dari cuk dari dia doma. Anu dia keli dari masih doja. Ula buru gajaru gajai do kana kule boba do. Dedi keli da wiji kisya keli da tiobra brahma da sire dedi. Abeja zira de loba. Dari riga abeja zira de doda alung aku bol biya. Era riga wone mana kuga amit wene.
Egariakonanga, Nibang and Yanai Bayo, Duka Sunu, or Niwanla Wendo, Nibang Yilam Yanai Bayo, Kanarama, Dadilet Sunyan Yukin Guaro. Egarikanaja, Gilita Jam Leni, Dadia, Kanago Bobato. The Vaja, Ega, Kanago Bora, and Shajam Lalu, La Guru. Rajuru Mendija Malurova. Dunes in a killitari, the mega, shooting mechanic, showing you the young Lorita, and a killitari, later the Piao Tuara, Maya. The Vaja, Raja, Nebangu Hoya and Nemo, the Garamaru, Nebane Patte, Paridori, good in it, you are my chin, it all. But Masa, Rega. Nebangu is happy in the horny Gataya. There are Nebans or Aramaru, then Kara Doka, so my she did. Damamene Nebamba is the valley. Then Kara Doka, Surabia, Punimia, Bamiama, Dida, Valu, Sureshi, and Kamiaru, you need a picture, so my she did, Malay. Voya. Tengkara dukha summa shire lu. Sura nale wala. Dodo mimi nale mune machin lo shire belu majama. Shibya summa shire lu. Eri asungu takara miyan lai lu shim shim. Tatoda ba asi ikam shita ba. Shimla. Tengkara dukha summa rikara maru. Ikam miyan lage miyam na pshin. Dibu ha pshin. Juza Raido, a Belivane, Uza Quayo, Gajuero Gartai to Juza. Now Gorillo, Uza Guajende, Jim Yuga, Homelule, Shimemoku. Ela Homelule, Shido, Le Chine Boguale, Sekong Simonel, Shimbiadom, Hodo. Ela Jidoma, a Bengian music, a Wunema, Mapo, and a Mieshi. Ela Dariga. Today we are doing that. We are going to be doing that. Pop, pop, la. Dinu dia keli dagali. Daja. Karamaru. We are music. Pye. Wonega. Yubiang yuba surausa. Tengkara duka sumine boku mang. We are music. Dum. Tengkara duka sumine boku apa vale. Hello. We are music. Si nirungu. Majuaja mane, Mawaja mane, hola, Mabiola bane, Ungayo music, Dumma, Bioba, Nimole Shimshin, Tong Jagani, Biozu, Session Jagani, Biozu, Shima, Sua, Nimi Biohari, the Boba Jag. Gang music, she in it, well, I'm winning it, Biola, hola, that is me in it, Biola Balai. And all the silent little tongue look, Dari Sengaroma, Dumia Pionia Dole, Rajaru Laburu, Rataitu, eh? Do Kodia, Lude. Vegan Ejiba, Vegan Ejiba, Nye music, and a dating music is a delabra Brahmata. A Bayose, Radio Loa, Roda, Nagua, Doka, some Myama, Truga, Nye music, Dona, Uya. Dama Dumene, Bolan Vene, Viola, Memu, Viola. You don't need a marijalaro. Oh, Tau Jagani, be on it too late. Ju Jagani. And they can be on it. And Bayo Dwagani be on it. Sure. They have been as he drew Gom de Ga. Graduate the Gatai to Chigoma. Who go and be on it than a duelipa? Who go and be on it sickly bar at the young. While I am a resolution, men hear music, don't look your alarm, many gallant, Tongjak and Nilu, your alarm, Jujak and Nilu, your alarm. Dago go, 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 go
Dari Biroma, Ria Miara, Dumia Biole, Tanguiga Yale. When I am Madibio Bione, oh, Madide, Madide Pocopian, Bana, Dono, Dia, baby, Duno Madide, Biosha, Dere, so be the Gala, Tanguiga, Dora, Chupi, Lupi, Bio, Bibo, Gara, Pian, Madide, Banale, Bana. เออจังการะตะกว่าส่งชิ่เป็ดส่งมาตะกะได้สิเด้เออเอ็งเบลันมาสู่ยาเจรุละบุรุตวายส้วมมาจิครับสรุปอสงมาตวายเนาะเพียงไม่ด้วยไปกูอสงตวายเลยสิด้วยมาเวอุมานดีลั้นสิตรีลั้นเนี่ยบ่ต้องสิลั้นเพียงส่งเลยสิล่ะ ตบอดจ้ะเอ้อเนี่ยสมมุติไหนแม้เนี่ยหนีจะบ่มูก็อสงสุราดีก็เลยเพียงทุกข์ฤทธิ์สงเนี่ยเปล่าป่ะเว้ยเอ้อเนี่ยโหดีกาธรรมฤทธิ์อสสงไล่บาสุราดิษาตรีวิชาตรีไปไล่ป่ะเด้อย่าเพียงนิพพานเทวตันติเกสุราหานัตถะฮ้อล่ะเนาะนัตถะฮ้อล่ะเด้อ โดยตัวนี้เป็นนิญญาตัวแหละตะการะมะรู้อตวาตวาเสียปิสิแม่เนี่ยหนีจะบ่มูกหนีไปมั้ยไม่อยากไปตวาเสียยินปิสิทุกข์ชุบแต่นี่มั้ยสุญญะตัวแหละไม่อยากไหนอุบ่เปียเออแล้วจ้ะแม้กินชิบายินยะทาสุดะชุล้มกูแหละชุญญันดิกูแหละเค้าเนี่ยก็โกไกลทาจักป่ะตูเนี่ยมาตวาเลยอ่ะมา นี้เป็นนิญญาโดยเลยตะชาโดยเตยาเรเนี่ยดะกาอุละบุรุดะกาจวยโดตวานุไม่อยากไม่กินน่ะตวามาเว้ยเอ้ก็จ้ะนี้เป็นนิญญาโดยเลยตวาเสียยังไม่ใช่ได้ปกโกเนี่ยมาเนี่ยเป็นนี้เนี่ยมาไม่อยากไปกูก็จ้ะอารมณ์ญาธรรมฤนี้และนี้บาเลยตวาเสียยังน่ะแหละอกูบ่งี้โดเนไร ชื่อหมู่บัวหมู่อลุจีลงนี่แหละเอริเตยาฤดีก็ชื่อบัวนี่แหละวนเนมาเตยาฤหาอชุโสราหมู่หูชุญญันเตยาฤสุราเอริชุญญันเตยาฤดีดกาธรรมฤมาไล่ซ้ําบ่าတော့ดาฤกาโลสรุษิ่ญเพียงอนิงเลโกอยากตั้วแหละแม่กินยะถาแม่กินยินยะถาโลมาไล่ป่ะရှင်းมั้ยเอริโลลงนี่แหละปกโกมาတော့แม่กินยินยะถากะ กูไปผิดไปกาละนี่ก็ตู้ด้วยตัวนี้ไม่พอเว้ยลงมาไม่ลงเพิ่นเนี่ยตองแล้วจะสู้ฤทธิ์ผู้สันเดียวหรอล่ะนิพพานอยากชินโลเทียนฤทธิ์ลงนี่ฤทธิ์ฤาฤาก็ภิญกูล่ะกูโดตะแกเจอรู้ไม่อยากไหนเลยกูอยากป่ะไม่อยากไหนดอกกูญาติญาณเนี่ยมาเสียพ่อนี้เปล่าดายอพระยาฮ้อดายอ ဒါကြမ်းမှတ်ပြီးကြလာအင်းနိဗ္ဗာန်သေဝသန္တိကေနိဗ္ဗာန်အနိဗေလို့ဘုရားကဟောတော့ယတ္တဣဒ္ဒရိတံယာနံလို့တခါဟောပြန်တယ်ယတ္တရေဘုကဝါဣဒ္ဒရိတံယာနံဣမေကင်ရှိပါသောယင်ဒီအဋ္ဌိရှိဣဒိယာဝါပုရိသသဝါရယောက်ျားရှိလေဒီမေကင်ဟာအနိလေးနိဗ္ဗာန်ပို့ပါပဲဒါကြောင့် ยัตตะอิตตาริตัญญาณังอิจฉยาปุริตตะวาโลพะย่ะกูอะนามะแท้ห่อยอกจาภิภิกว่าเรไม่มาภิภิกว่าเรดิแม่กินยินชิเปจีกว่าแม่กินเตยานะชุบัวเปจีบ่เลยตะเวอิตตินะยานินะละเวกันเตนะสินเสียภิญอิตตินะยานินะโดชุบัวเรแม่กินภิญนิพพานะเทวะนิพพานโตตาจินตันติกิภีมวยนี้เลเนกิสริยอกหน่อยอี แม่กินน่ะตัวยกตาครับเพียงกระเจอเลยอตวาละตอมมายันตัวละเลยไม่ยอมไหนกูสุดแล้วเสร็จแล้วหมัดจ่าเลยนะ
Dajamaru, Nibana, Nila, where I'm with again. Balonga, Niva, and Rome, Manafia. Come here, Kanda, she shoot, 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 ถ้าอย่างชุ่นเนี่ยจะเราพระอาจารย์นิพพานชาขันตะลามะเราก็ขันธ์กูเรชากว่าลูกตันยุบาลีก็เนี่ยนอกตรงก็ชาพ่อนี้ดูโอเคนิพพานโหลจริงๆเนี่ยชาไม่ชาบาเนี่ยกว่าตะบอดจ้ะตะลามะเราก็ขันธ์กูเรชาทุกสงด้วยมั้ยสรุปอีตะลานด้วยสิดาบ่อย่างตะบอดป่าวล่ะแล้วเนี่ย อารมณ์ละบุรุษกาจุรุษกาตะเจตะลามะละดอขันธ์กูเรมาเวชื่อนี่ล่ะมั้ยไม่ชื่อล่ะเออเดี๋ยวหนูไปดิปิญญาชาญนี่จ้ะมั้ยดีเท่าไม่ชาတော့กูหุล่ะเอ็งเนี่ยตัวชาญมั้ยดิปิญญาฤาชอกชาญนี่มั้ยส่วนชาฤาวีลิมั้ยครับแต่เนี่ยแกจะเมียตัวเพียงชาล้วได้ปกกูมียาลิมั้ยทีเนี่ย ရှာလွဲတဲ့ပုဂ္ဂိုလ်ကတည်းကမရဘူးရောက်ကိုမရောက်ကြပြီဘူးလို့လဲဆိုလိုက်တယ်မဆိုလိုက်ပဲဘူးလားအေးဒါကြောင့်ကံကောင်းထောင်းမဲ့အကြောင်းပြင်ပေးကြလာနေတဲ့အခါတရားတော်မှတို့အရှာမလွဲပဲနဲ့ဤခန္ဓာသင်္ခါရသင်္ခါရဒုက္ခအဆုံးဝါဖြစ်ဖြစ်အဆုံးမှာရှိနေတာကိုမဲ့ခင်နဲ့ကရှာလိုက်လို့ရှိရင်ဖြင့်ပထမသင်္ခါရဒုက္ခတွေ့နောက်သင်္ခါရဒုက္ခအဆုံးတွေ့မယ်တပည့်ကြ เมื่อไงเนี่ยชาเราชื่อตัวบาด้วยมั้ยติงคาระทุกข์ด้วยนอกจากเราชาเสร็จชาตัวเราเออติงคาระทุกข์ก็ทุกข์ติสสาติงคาระทุกข์อสงฆ์เออดีรู้ด้วยตัวมั้ยสรุปเดี๋ยวเลยเนี่ยจะบาล่ะเฮ้สรุปบ่ล่ะเอ้ามันบ่ล่ะพี่ธรรมะลูก ละเวเดชะจุซะมัสสัมปาจุซะมัปปาละกะระมะเรอารมณ์เมจุซะมัจจะสัมปาเอนิพพานอนิลิเมกะเนตวายันทีนะเรปรมะชีวะตุ่ยมากะติงคาระทุกขะเนอิสุตุ่ยเมวิปัสสนาเมกะระติงคาระทุกขะตุ่ยเอตมะริธิเมโลกุตติยะเมกะระโกนิพพานตุ่ยละเวอุปัสสนาเมกะติงคาระทุกขะตุ่ยเร นอกจากเราโลกุตติยะมรรคนิพพานด้วยเอวิปัสสนามรรคก็เอโลกุตติยะมรรคก็เอดิโลสรุปทุกข์อสงฆ์มาเตเตชาชาชื่อจองกองๆนี้สกะไตทินชาทินชาล่ะเอดิโลทุรุชาชาเตเตชาชากั่วจะจะตินี่တော့ တို့တော့ရှာလဲရှာတတ်ပြီကွာဘယ်မှလဲသွားလာနေဖို့ရမလို့တော့ပါဘူးဒါပေါ်လာဒီသေးရှာမှာတခြားသွားရှာရှာလေလွဲနေပြီတပည့်ကြဒီသေးရှာမှာလဲရှာဖုံရှာနေနေကွာလဲရှာဖုံကြီးကရှေးဥစွာဖြစ်ဖြစ်သင်္ခါရဒုက္ခတွေ့အောင်ရှာနောက်ကြလာတဲ့ကသင်္ခါရဒုက္ခအဆုံးနိဗ္ဗာန်တွေ့လိမ့်မယ် ဥပဒနာမဲ့နေတာသင်္ခါရဒုက္ခပဲတွေ့မယ်လောကုတ္တရာမဲ့နေတော့အဲသင်္ခါရဒုက္ခအဆုံးဆိုတဲ့နိဗ္ဗာန်တွေ့မယ်ဆိုတာကသင်ရှားနေတယ်သဘောကျရှင်းရပါလားအောင်ပြီဒါဖြင့်ဘုရားသခင်ကိုရမြကြီးတောင်းတပြီးရေရုံကြောင်းမှာသရဉ်သုံးကိန်းအောင်ပြီးဒီကလာနေတယ်အဲဒီလိုကိန်းအောင်နေတဲ့ခါရန်တွေကစူးပြီးဒီကလာတရားနာကြ ဘုရားဟောလိုက်တယ်နာမိတ်ကဂမနေနလောကသအန္တံညာတိယံဓာတိယံပတ္တိယံဒီဝရာမိဘိက္ခုငါဤရှိသာယံများတော့ဟာငါဘုရားဒီဂမနေနသွားသဖြင့်နိဗ္ဗာန်ရှာတာခြေချင်းတို့သွားနေလို့တော့မရဘူးဂမနေနခြေချင်းနဲ့သွားသဖြင့်လောကသလောကဤအန္တံအဆုံးဖြစ်တဲ့နိဗ္ဗာန်ကိုသင်္ခါရလောကဤအဆုံးမှာနိဗ္ဗာန်ရှိတယ်လို့ခေါင်းကပြောခဲ့တယ်။ เออโลกัตตะติงคาระโลกัยอันตันอสงผิดในนิพพานกัมมณีนะฉีจินตวะทะเพียงวาชาล้วทะเพียงญาติยังปิยไดฑัฏเฑยังเมยปัตเตยังยะวะหุยะหังาพะยะสินะวะรามิเบรมะมะโหกว่านิพพานชาเรอุสาเมนโลตวาลาปิชาณีโลชิยโลเพียง
Naga yowling may drilling may mean ling may so that Mahova Ugua. The Bob Bala Yaja Dwalula Lumia Buddha. Neighbor Sharali. Eh, Kudu Ya Mushine. Neighbor Shine Ocean. Maya, we should. Caramari, a good one, and they buy your own. May all be. And we are always said it shall be Lola, Mafia, Kudu Yam, Kudu Yara, Kudu Yara, and they buy Yakta Ball. Mario, Yomia Yoliki. Yoliki, eh? Mayovan, eh? Neighbor Shani, the Gallic Solution, eh? Caramaru, make it. Yeah. Kudu can go. Shut the neighbor, making a shire. Shimla, Bana shire. Megan is a Gambiapa. Megan is a Bavari. Eh, little matalito, do dead one. Medevula. Edgar Garamari, my own in a Kudu Yajan Lucian, Lua Mave. The Vaja, Kudu Yajan Lucian, Lua Mave, Surabian. เอ็นบาลีญาติลูกันเบกันลงสงกงลงออกมาเว้ยนิพพานยาจินลุษิญภิญที่ขันธ์เรมาเว้ยชายอยู่ตบบาล่ะปิรกะฮ้อไล่เปลี่ยนเด้มิ้นดูกว่าเฉจินเยยตั้วแต่เฉจินเลยเนี่ยมรกะฤณะမျိုးမျိုးพုံๆตั้วทะเพียงเลยโลกไก่ติงคาระโลกไก่อสงผิดเนี่ยนิพพานกูเมียนอะไรมั้ยตุ้ยอะไรมั้ยยောက်อะไรมั้ยงามฮ้อบ่าว โลกะอสงค์ไม่อยากเพ้นเนี่ยแหละสการะมะรู้ทุกข์ทุ่งเลยมั้ยรู้แหละงามพ้อกูเออติงคาระโลกะอสงค์ไล่มาทุกข์ทุ่งมาเด้ตบอดจ้ะเอ้อถ้าဖြင့်สัจจาวะโลกะยีโกไล่ปิริกาละนิพพานชาเนี่ยไม่เตยชาจักมั้ยสิโลกะยีสัจจาวะโลกะก็တော့ไม่ทุ่งနိုင်เด้เลี้ยงตะเพียงหมดโลกะยีเด้ชอกชาลุတော့ဖြင့်อุทาภูไม่อยากกู ဒီသင်္ခါရလောကအဆုံးရှာမယ်ဆိုလို့ရှိရင်ဖြင့်တွေ့ရမှာဘုရားတဘောကြဗေမာနိဗ္ဗာန်တွေ့ပါဘုရားအင်းသင်္ခါရလောကဆိုတာခင်ဗျားတို့ခန္ဓာကိုယ်ကြီးကသင်္ခါရခန္ဓာကိုယ်ကြီးကံစိတ်ကုတုအာဟာရကပြုပြင်ထားလို့ပေါ်နေတဲ့သင်္ခါရခန္ဓာကိုယ်မပြုပြင်မဲနဲ့ရတဲ့ခန္ဓာကိုယ်လားမဟုတ်ပါဘူးကံကပြုပြင်ထားတာလေရှိတယ်စိတ်ကပြုပြင်ထားတဲ့တရားတွေရော ကုသုကပြုပြင်ထားတာတရားရကပြုပြင်ထားတာပြီးတော့အာယုန်ဒွာရတိုက်လို့ပြုပြင်ထားတာလေအင်းမျိုးလုံးတို့ဘာလို့ကြာတယ်နန္တရားတွေကြာတော့အာယုန်ဒွာရကပြုပြင်ထားပြုပြင်ထားလို့ပေါ်တဲ့တရားတွေဆိုတာသဘောပါအဲ့ဒီသင်္ခါရဒုက္ခအဆုံးမှာဆုံးအောင်လိုက်လို့ရှင်းရင်ဖြင့်တရားကျွဲဒုက္ခအဆုံးနိဗ္ဗာန်တွေ့မှာပဲသဘောကျ เออธรรมะนี่กังกองจองเต็นเนี่ยฤณีเนี่ยเพ่เมงลาရှိတဲ့နေပဲဆိုတာတော့ဒီနေ့တော့မှာဘာမှပြောเสียမရှိတော့ဘူးအဲမတန်ဖို့တန်တယ်အနီးကလေးမှာရှိကြောင်းကောင်းကောင်းသိရတယ်သွားရမယ်ရင်ထားကိုယ်ပိုင်ရအောင်လို့ဖို့သိရတယ်ခြေချင်းနဲ့သွားနေလို့မတော်ကလေရင်နေနဲ့သွားနေလို့လည်းမရောက်ကြောင်းနဲ့သိရပြန်တယ်သဘောကျအေးဒါကြောင့် โลกะอีสงฆ์ไม่อยากเพ้นเนี่ยแหละสการะมะฤทธิ์เนี่ยทุกข์กုံนี่มั้ยลุงงาพยาไม่รู้สรอกะก็ตัตตะโลกะอกัตตะโลกะติงคาระโลกะโลกะ3မျိုးရှိนะตัตตะโลกะสรตัตตวะฤทธิ์ไอ้ตัตตะโลกะติงคาระโลกะสรสการะมะฤทธิ์ตันนามาရှိတဲ့ยุคนั้นဖြစ်ๆโอกัตตะโลกะสรก็คนน่ะပြောแก่บุญนั้นเป็ดหมาปริตาเป็นนี่ป้อเปีย အဲ့ဒီလောကသုံးမျိုးရှိတဲ့အနေကတတ္တလောကဆိုတော့တတ္တဝါတွေမှာလည်းမရှာနဲ့တတ္တဝါဆိုတာအပေါင်းခေါ်ကြအပေါင်းခေါ်တော့တတ္တဝါတွေတော့မရှိဘူးလူတတ္တဝါနာတတ္တဝါတွေမှာအနိဗ္ဗာန်ရှာလို့တော့တွေ့မှာမဟုတ်ဘူးဘုံနေတွေလျှောက်ရှာလို့ခန္ဓာဆိုတဲ့သင်္ခါရလောကတွေမှာဖြစ်ပြနေတဲ့သင်္ခါရလောကတွေမှာရှာရင်တော့ဖြင့်တွေ့ပါလေ ဒါကြောင့်သင်္ခါရလောကအဆုံးကိုရောက်အောင်သွားနိုင်လို့ရှိရင်လည်းနိဗ္ဗာန်တွေ့မယ်။သဘောကျ။ဒါဖြင့်တတ္တလောကဩကာသလောကကြီးထဲမှာရှောက်ရှာနေမယ်ဆိုလို့ရှိရင်ဖြင့်ဘာနဲ့သွားရှာရှာမရဘူး။ခြေရင်သွားလေရင်နဲ့သွားကားနဲ့သွားမရ။
Ezengara loka sura khanda gojire ma shalai me sura shin phin ura guru rya dai jo khanda ave tui shim la dai kong kong shya rab la dai bhayar khin guru me ji ga loka ye song ko ma yauk phe ne le မင်းဒီမင်းတို့ဒီကားလို့ရှင်ဖြင့်နိဗ္ဗာန်မရောက်နိုင်ဘူးကွာလောကကြီးကိုလည်းဖြည့်ခြင်းလေးနဲ့ရှားလို့ရှင်လည်းတွေ့လိမ့်မယ်မြင်လိမ့်မယ်လို့ငါမဟောဘူးလောကအဆုံးမရောက်ခွင့်နဲ့လည်းဒုက္ခအဆုံးလို့မယ်လို့လည်းငါမဟောဘူးအဲ့တော့တရားဓမ္မတို့တတ္တလောကဩကာသလောကတွေမှာရှောင်ရှားနေလို့ရှင်လည်းဒုက္ခအဆုံးတွေ့မှာပေါ့သင်္ခါရလောကကိုဆုံးအောင်မလိုက်ရင်လေ အဲ့ဒါဖြင့်သင်္ခါရလောကအဆုံးကိုလိုက်ရကြတော့ရှင်းမလားရှင်းပါဘူးအဲ့တော့သင်္ခါရလောကအဆုံးလဲရတော့မယ်လို့ဆိုလို့ရှိရင်သင်္ခါရလောကကိုချစ်တူရှာကြအောင်လို့မရှာဘူးအေးဒါကိုသတိထားပါသင်္ခါရလောကအဆုံးမှရှိတယ်ဆိုတော့သင်္ခါရလောကမှဆရာဘုန်းကြီးကဖြစ်စီဖယားကဖြစ်စီရေးလေးလေးမဟောလို့ရှင်ဖြင့် ဒကာရမတို့သင်္ခါရလောကမှာမတွေ့ဘဲနဲ့သင်္ခါရလောကအဆုံးဘယ်လိုလိုက်ဘယ်နည်းနဲ့မှမတွေ့နိုင်ဘူးဆိုတာကောင်းကောင်းသိကြအေးဒါကြောင့်သင်္ခါရလောကအဆုံးမှရှိတော့ကြောင့်သင်္ခါရလောကပဲပြပါမယ်အဲဒကာရမတွေဒီဘက်ကဇလုံးနဲ့ချတယ်ပါပါလေအဝိဇ္ဇာအဝိဇ္ဇာနော်ကဲတခါကြည့်တခါကြည့်အဝိဇ္ဇာရှိလို့ရှိရင်ဘာဖြစ်တယ်အဝိဇ္ဇာ ဆိုလိုက်စမ်းပါဠိတော်အဝိဇ္ဇာပစ္စယအဝိဇ္ဇာယူသောအကြောင်းကြောင့်သင်္ခါရသင်္ခါရတို့သည်ဥပ္ပဇ္ဇန်ဤဖြစ်ကုန်ဤကုသိုလ်စေတနာအကုသိုလ်စေတနာဤပါစေတနာဤဖြစ်တယ်ပေါ့ဗျာအင်းဒါဖြင့်အဝိဇ္ဇာကြောင့်ဖြစ်တဲ့တရားဒီဘက်ကအဝိဇ္ဇာကအကြောင်းဒီတရားကအကျိုးတရားသင်္ခါရလောကလုံးမှာ အကျိုးတရားဟူသည်ဘာဆိုကြ။အဲ့ဒါသိချာမှတ်တာ။ဩပြုပြင်လို့ပေါ်လာတာကိုဗျ။အဝိဇ္ဇာကမပြုပြင်ခဲ့သည်ရှိတော့ဒီသင်္ခါရဆိုတဲ့တရားကိုပေါ်ပါ။ပေါ်ပါ။ဒါဖြင့်ပြုပြင်လို့ပြုပြင်တဲ့တရားကိုသင်္ခါရတရားလို့မဆိုနဲ့ပြုပြင်လို့ပေါ်လာတဲ့တရားဘာဆိုကြ။ဟဲ့တခါသူကဆက်ပြီးပြုပြင်လေဦးမယ်။သင်္ခါရဖြစ်เสีย။ဝိညာဏ။ဝိညာဏဆိုတော့သူကအကြောင်း။ ဒါရင်ဘုရားသင်္ခါရတရားဖြစ်ပြန်လေမပြောင်းနဲ့လေမပြောင်းနဲ့ဝိညာဉ်ကသင်္ခါရတရားဖြစ်တယ်သဘောကျလားခေါင်းငါသေးချာရှင်းထားပါရသားပဲဒါတိုင်းရှင်းထားတယ်မဟုတ်လားအကျိုးကိုသင်္ခါရခေါ်နေတယ်သဘောကျလားဘုရားအကြောင်းဖြစ်သွားတော့ဝိညာဉ်ကအဲဘုရားကိုသင်္ခါရခေါ်မယ် ပဋ္ဌာမတဝိညာဉ်ကိုသင်္ခါရခေါ်မယ်ဆိုတာမှတ်ထားကောင်းပြီတရားဓမ္မတို့ဝိညာဏဖြစ်เสียနာမ်ရုပ်ပေါ်လာတယ်ဘ누구ကြောင့်မလို့ဖြစ်တာပါလိမ့်ဘယ်သင်္ခါရတရားခေါ်မယ်ဘယ်သင်္ခါရတရားခေါ်မယ်တဲ့တော့မလွဲစီနဲ့အကျိုးတရားသင်္ခါရလို့မှတ်လိုက်စမ်းပါ ရောင်စရာမလိုပါဘူးဓမ္မရောင်နေသေးလို့ရှိရင်သင်္ခါရလောကအဆုံးပဲကလားတွေ့မလဲတွေ့နိုင်မှာမလားမတွေ့နိုင်ဘူးတဲ့ဓမ္မတို့နော်အကျိုးတရားကိုသင်္ခါရလို့မှတ်တာပါကောင်းပြီတဲ့နာမရူပပစ္စယာတဲ့ဓမ္မတို့ဘာဆိုကြပါသာလနာဆိုတာဘယ်နှခုလဲ၆ခုပါလနာဆိုတာမျက်လုံးယုတ်စကုပ္ပတာရယု နာယုတ်နှခေါင်းယုတ်လျှာယုတ်ကိုယ်ယုတ်ထဲထဲအောင်စိတ်တခုအောက်ပေါင်းလိုက်တော့ကဲတော့ဖြင့်နာယုတ်ကအကြောင်းဒီသာလရဏကသဘောကျလားဒါရင်ဗဟာဒီသင်္ခါရတရားပါသာမန်ပါဗျာရှင်းသွားပြီအဲ့ဒီသင်္ခါရတရားဒီဃာရမတို့အဆုံးလဲရတယ်ဒီသင်္ခါရအဆုံးလဲရ ဒါရီဥပဒနာရှုစရာတရားတွေပဲအဲ့ဒီတော့ဘုရားခင်ကိုရမေကြီးကလည်းလောကကြီးအဆုံးကိုပထမစကားပြောလိုက်တာကလောကကြီးအဆုံးကိုချေချင်းလေးနဲ့သွားခြင်းလေမရောက်နိုင်ဘူး
ဘောကြလောကကြီးအဆုံးကိုမရောက်ဖွယ်နဲ့လဲဒုက္ခဆုံးနိုင်မယ်လို့ငါမဟုတ်ဘူးတင်းနံပါတ်ကလောကကြီးဆုံးချေခြင်းလေးနဲ့သွားခြင်းလောကကြီးဆုံးမရောက်ဖွယ်နဲ့လဲဒုက္ခဆုံးနိုင်မယ်လို့မဟုတ်ဘူးနိမ့်နံပါတ်ကဘာလဲ လောကီဆုံးမရောက်ခွင့်နဲ့လဲဒုက္ခဆုံးနိုင်မယ်လို့ငါမဟုတ်ဘူးရှင်းမလားလောကီဆုံးကိုချေခြင်းလေးနဲ့သွားသဖြင့်အဲ့ဒါတင်းနံပါလောကီဆုံးကိုမရောက်ခွင့်နဲ့လဲဒုက္ခဆုံးနိုင်မယ်လို့ငါမဟုတ်ဘူးသဘောကျနိမ့်နံပါကနိမ့်နံပါကပါတယ်လောကီဆုံးကိုမရောက်ခွင့်နဲ့လဲဒုက္ခဆုံးနိုင်မယ်လို့ ဘာကြနိမ့်နံပါတ်ပြန်ပြောစမ်းပါဦးလောကီဆုံးကိုမရောက်ခွင့်နဲ့လဲဒုက္ခဆုံးနိုင်မယ်လို့ခရားမဟုတ်ဘူးရှင်းမလားနိမ့်နံပါတ်ကပါတယ်ယံဖြေလို့မရဘူးလောကီဆုံးကိုမရောက်ခွင့်နဲ့လဲဒုက္ခဆုံးနိုင်မယ်လို့ငါမဟုတ်ဘူး တပည့်ကြလားနိမ့်နံပါတ်ကပါတယ်အဲလောကီဆုံးကိုမရောက်ခွင့်နဲ့ဒုက္ခဆုံးနိုင်မယ်လို့မဟုတ်ဘူးတပည့်ကြအဲလောကီဆုံးဆိုတာလဲဒီသင်္ခါရလောကီဆုံးကိုဆိုသည်ရှင်းမလားဒါဖြင့်တရားဓမ္မတို့ပေးပြီးဖြာဖြာကြည့်ပါတဲ့ဒီပလာရဏအဆုံးဖြတ်နိဗ္ဗာန်ရှိ ပဲမှရှိသင်္ခါရမူလသင္ခါရလောကမူလအဲ့ဒီအဆုံးမရှိဒါတွေကြောက်မရှိရပါပဲသဘောပါလားအဲ့ဒီလိုဘုရားသခင်ကိုယ်တော်များကြီးကစကားနှခွန်ပြောပြီးကျောင်းတော်ထဲဝင်သွားတယ်ကျောင်းတော်ထဲဝင်သွားတဲ့ယန္တိကနာနေတဲ့ယန္တိကဥလာဘူးကြီးတကကြွေဘာမှဘာပြောတော့မှမသိဘူးပါဠိတော့ရလိုက် လောကီဆုံးကိုချေခြင်းလေးနဲ့သာဖြင့်မရောက်နိုင်ဘူးနော်လောကီဆုံးကိုမရောက်ခွင့်နဲ့ဒုက္ခဆုံးနိုင်မယ်လို့ငါဖះမဟုတ်ဘူးဒီနှလုံးကိုသူဖတ်မိမမေ့တော့ဘုရားကလည်းကြောင်းတော်တယ်ဝင်သွားတယ်ဒါလည်းနှလုံးဟောပြီးကြောင်းတော်တယ်ဝင်သွားကြောင်းတော်တယ်ဝင်သွားတဲ့ခါရန်ကြီးကရှင်ဘုရားတပည့်တော်တို့ဖြင့်နားမလဲဘဲနဲ့နေရပါတယ်လေလိုက်ပြီးရှောက်ဖို့ရဝတ်တရားမရှိ ဒီကလေးပြေပြေကလာနေတာနဲ့ဝိုင်းခွဲပြီးစီဝဲဖွဲ့ကြရုပ်စာဖရားလဲကြွသွားပြီဘယ်နဲ့မှလည်းမတတ်နိုင်ဘူးတပည့်ရတို့ကိုယ်တော်တို့လည်းနားမလဲတဲ့စကားဖြစ်နေတယ်အဲ့တော့ရုပ်စာရှင်နာနာဆရာရှင်နာနာဖရားလဲရှင်ကုန်နေဖရားတော်မူတာတွေကိုလဲသူဟာအကျေပြင့်တပည့်ရတို့နားလည်းမရှိအောင်ပြောနိုင်တဲ့စွမ်းရည်တတ်သိရှိတယ်ရှင်နာနာရှိသွားချက် ဘုရားရှင်အနန္ဒာရှိသွားကြမင်းတို့ဘာလို့လာကြတော့မဟုတ်ဒီလိုလေးပဲဖရာလောကီဆုံးကိုရှင်းခြင်းလေးနဲ့သွားသဖြင့်လေမရောက်နိုင်ဘူးလို့ပြောတယ်လောကီဆုံးမရောက်ခွင့်နဲ့လေဒုက္ခဆုံးနိုင်မယ်လို့ဘုရားမဟောဘူးဆိုပြီးကျောင်းကနေဝင်သွားတာပဲဗျအဲ့ဒါတပည့်တော်ကနားကိုမလဲဘူးမင်းတို့ကနားမလဲလို့လာတာကိစ္စမရှိဘူးကဘုရားရှင်ကိုယ်တော်များကြီးငါကတပည့်ပြီးတော့လည်းသတ္တဗံအဲ့တော့ဘုရားဖရာ အနည်းရှိတဲ့ရှိကနေပြေကလာအကာရှိတဲ့ရှိအကာရှိလာပြီးအနည်းတောင်းလို့ရှင်တော့ရမယ်ဟုတ်ဘူးတပည့်ကြအနည်းရှိတာဖရာမှာကိုဗျကျင်နာကာနဲ့အဲ့တော့အနည်းရှိတဲ့ရှိကလည်းလာပြေကလာအကာကိန်းအောင်နေတဲ့ပုဂ္ဂိုလ်ကအနည်းပေးကမ်းပါလို့လာတောင်းရင်ဘယ်ကျင်းနိုင်လဲအဲ့ဒီလိုပြင်းနေမင်းတို့အလာလွဲနေပြီဖရာဟောတဲ့ဥစ္စာဖရာမေးမှသာလဲအမှန်ထွက်တော့ဗော မဟုတ်ဘူးဗျာဘုရားမေးလို့ရကအမှန်တန်ခက်ပါတယ်။ဒီဟာဟောပြီးလောကီဆုံးကိုရှင်းရှင်းလင်းလင်းနဲ့သွားပြင်မရောက်နိုင်ဘူးပထမစကားပြော။လောကီဆုံးမရောက်ခွင့်နဲ့ဒုက္ခဆုံးနိုင်မယ်လို့မဟုတ်ဘူးလို့ဆိုပြီးကျောင်းသားနဲ့ဝင်သွားတာဘယ်ကနေမလို့ဗျာ။ဒီလိုမျိုးလျှောက်ထားရတဲ့ကိုရိုကြီးဖြစ်တယ်။ဒါကြောင့်အရှင်ဘုရားရှိခိုးလာရတယ်။ဒါကြောင့်တပည့်တော်သနာတော်အပြင်ကရုဏာရှိတော်အပြင်၎င်
Then I shall go, hold it, gain nothing, why? Come on, woman, Nigeria, boy. Come on, Nigeria, boy. Not up you up, honey. The other thing, let you say, but what? My baby got a loga is home, a young, not you up, honey. Loga, so I hate it, the shampoo food. You know, the loga for that. Nakong, you boy, yeah? Play our. เออกูสึกกูเออโลกอ่ะถ้าเรียกกูโลกขอยัดอ่ะเว้ยโลกขอยัดอ่ะเว้ยนะเป็นอย่างโลกขอยัดตรงสุรศีลภิญเนี่ยสการมะฤทธิ์ได้เนี่ยโลกสุรศีลฤาษีกาลสุรศีลภิญที่เมลงหมู่เว้ยสการมะฤทธิ์ก็งาดูอัศจริงไม่ทิ้งมุล่ะไม่ทิ้งมุล่ะเอองาเนี่ยน่ะเว้ยสรุปแต่การณ์เนี่ยลงนี่ก็เลยสรุปขึ้นงาผิดตัวละไม่ผิดเลยล่ะงาจ๋าแล้วเว้ยสรุปงาผิดงายกก็งาผิดตัวตะบอดจ้ะงามวยดาเว้ยงาใจดาเว้ยสรุปนครงางาผิดเออแล้วฤาษีฤาษีก็เลยสรุปขึ้นเนี่ยโลกเนี่ยมาแต่การณ์มาฤาษีงาเมลงเนี่ยนี่ดาบากว่างานานเนี่ยงานนี่ดาโลกเนี่ยไม่รู้ไม่ต้องอยากเออแล้วฤาษีโลกอ่ะกว่า ဟုတ်လားလောကလောကသူတို့သုံးတာတဲ့ငါလောကထဲမှာမျက်လုံးနဲ့နေတာသဘောကျငါလောကထဲမှာငါနားနေနေတာဒီလိုမျိုးကြအဲ့ဒါတွေကလောကဖြစ်ဖြစ်ပေမလားအေးဒါဖြင့်လောကပဲမျိုးရှိအေးအဲ့ဒီလောကအဲ့ဒါကွာတဲ့လောကခေါ်ကြတာပဲတဲ့ဒါမျက်လုံးရောလောက เอ็นนายวะนครยวะเลยายวะเอกูยวะเอเสยยะนะโลกงาสิทธิ์ไม่ซ้ําเนี่ยโลกเนี่ยปาปาตะโบจะเอ้อนี่6ป้ากูบาขอยะมั้ยโลกเอ้อนี่โลกกว่าเด้มึงรู้ทิฏฐิရှိတဲ့ပုဂ္ဂိုလ်များစဉ်းစားကြည့်ကြမှာတဲ့ဒီပြောဒီထင်ထင်လိုက်ထင်ပါလေ ညလုံးကိုယ်လည်းလောကထင်တာပဲလားနားကိုရောအဲစိတ်ကိုရောအဲလောကထင်တော့ကိုယ်တဲ့ဒိဋ္ဌိဆွဲနေတဲ့ပုဂ္ဂိုလ်ကတော့ဒါတွေကလောကကြီးပဲကွာတဲ့မှန်ပါဗျာတပည့်ကြအဲဒိဋ္ဌိဆွဲနေတဲ့ပုဂ္ဂိုလ်ကလောကလို့မှတ်တဲ့လောကလို့ယူလို့ရှိသေးတယ်မရှိဘူးလားအေးလောကရင်ကွာမျက်လုံးနဲ့နေတာပဲဟုတ်ဘူးလားအဲနာနာရီဥသောလောကနဲ့နေတာပဲ လောကကြီးလောကကြီးနားထောင်နေတာပဲလောကကြီးနားထောင်နေတာပဲဆိုတော့နားထောင်တာကိုကလောကနဲ့နားထောင်နေတယ်အဲ့ဒါနားကသူလောကလောက်တာပေါ့လောကကြီးဘယ်မှွေးတယ်ဘယ်ကျင်းနေဆိုတာငါသိပါတယ်กว่าဆိုတော့တစ်ခေါင်းလောကလောက်လောကတယ်ငါမစားဘူးတာမရှိပါဘူးกว่าဆိုတော့အဲဆရာကလောကလောက်လောကတယ်ငါမဟုတ်ဘူးတာမရှိပါဘူးกว่า โกโกโลกะโลกะงามตีดาไม่ใช่บากว่าสิทธิ์โลกะโลกะเพียงโลกะสุดาเยนี่ก้องๆบ่ตัวบ่ได้ล่ะเอโลกะเป็นမျိုးရှိပါလေ6မျိုးရှိတယ်ဆိုတာသဘောပါလားအဲ့ဒါရှင်းနေတာကမျက်လုံးကိုလည်းโลกะလို့ခေါ်ပါလေกว่าနာနှာခေါင်း၄၉ရုံးကြောက်အောင်ตั้วล่ะနဲ့6ပါးပေါ့ဗျာအဲ့ဒါโลกะလို့ခေါ်တယ်กว่าအဲ့ဒီโลกะ เอ่อน่ะพระทิกขิงพระทิกขิงกุรเมยีฮ้อได้กะมนุษย์กะโลกะนี่ซ้องกูพระยาก็ฮ้อไล่ตากะโลกะนี่ซ้องกูชี้จินลีเนี่ยตั้วทะเพียงแลไม่ยอกไหนไม่ตื่นไหนไม่เมียนไหนกูเอ้อล่ะกะบုံโลกะนี่สุดาเฮ้ตัตตะโลกะนี่สุดาเด้นะโลกะซ้องกูไม่ยอกแพ้เนี่ยแลทุกข์ซ้องเลยเหมือนโลกงาพระยาหมอบุสุดาดีโลกะซ้องกว่า ရှင်းလားဟောလိုက်သဘောကျဩော်ဒါဖြင့်ဘုန်းကြီးတရားဓမ္မတွေလဲလောကအဆုံးဖြစ်တဲ့နိဗ္ဗာန်ရကြင်လို့ရှင်ဒီလောကချက်ခုဆုံးအောင်လဲသဘောကျဘာလို့ ਆ မလဲဒီလောကချက်ခုကိုဖြင့်ဆုံးအောင်မလိုက်ဖဲနဲ့တရားကျော်ရူလာဘူးတို့ဘယ်နည်းနဲ့မှခင်ဗျားတို့မရဘူးမရဘူးဒါဖြင့် ဒီလောကကခန္ဓာထဲမှာပဲရှိတယ်။သဘောကျ။အဲစာလို့သုံးတော့သလာရဏ6ပါး။မဆိုးရဘူးလား။အဲဒီလောကအဆုံးကိုခင်ဗျားတို့လိုက်ပြီးတဲ့ကာလ
ตั้วจักเลยရှင်ဖြင့်เนี่ยစဉ်းစားကြည့်ပါသုံးပါလိမ့်မယ်ဆိုတော့ဒီသာလန်နာ၆ခုတခုခုကိုဒကာရမတွေကဒီကနေ့မဲ့ခင်နဲ့ဖြစ်ဖြစ်ရှုပ်တယ်ဖြစ်ဖြစ်ရှုပ်ပြီးဒကာလန်နေတဲ့ခါကြာလို့ရှင်ဖြင့်မဲ့ခင်ရှင်းပါနဲ့ဒကာရမတွေကဖြစ်ဖြစ်ရှုပ်နေတယ်ဆိုတော့ဒီဘက်ကဟတ်သားတို့တနာတို့ဥပါဒံတို့ဟင်တနာဥပါဒံတွေလာသေးရဲ့လားမသိဘူးဒါဖြင့်ဒကာရမတို့ ဒါဖြင့်စဉ်းစားကြည့်ပြီတော့ဒီဘက်ကလောကကြီးနဲ့အဆက်ပြတ်ပြတ်ပြတ်အင်းဒီဘက်ကလောကကြီးနဲ့အဆက်ပြတ်လိမ့်မယ်ဆိုတာသိကြပါလားသိကြပါဘူးကောင်းပြီဒါဖြင့်ဒီဘက်ကလည်းကိုယ်သင်္ခါရလောကနဲ့လည်းသုံးအောင်လိုက်ရင်အဆက်ပြတ်သဘောကျဒါဖြင့်ဒီမဲ့ခင်ဒီဘက်သင်္ခါရလောကနဲ့အဆက်ပြတ်ဒီဘက်တ္တဝါတွေဖြစ်မဲ့လောကနဲ့လေ အဆက်ပြတ်ပြလိုက်တတ္တဝါဖြစ်မဲ့လောကနဲ့လဲအင်းဒီဘက်သင်္ခါရလောကနဲ့ကောသင်္ခါရလောကချုပ်တော့အသင်္ကတနိဗ္ဗာန်ပေါ်လာသဘောကျသင်္ခါရလောကချုပ်တော့ဗါလေဒါဖြင့်ဒီဘက်သင်္ခါရလောကနဲ့ဆက်ပြတ်တဲ့တွေ့ဒီဘက်တဏှာဥပါဒံကံဆိုတဲ့တတ္တဝါဖြစ်ကြောင်းတတ္တလောကအဆက်တင်တဲ့ကော ဒါဖြင့်သင်္ခါရလောကနဲ့လည်းအဆက်ပြတ်တတ္တဝါဖြစ်ရမယ်လောကတွေနဲ့ရောအဆက်ပြတ်တယ်လို့ဆိုတာကောင်းကောင်းကျေနပ်ပါလေအဲဥရာဘုရားဒါဖြင့်ဒီဘက်အရေးကြီးပေါ့ဗျာသင်္ခါရလောကတွေရဲ့အဆုံးလိုက်ခွေရဒကာတိုက်အေးဒါကြောင့်ဝိပဿနာလို့ဆိုတာဘာပါလိမ့်မလဲလို့ဒကာရမတွေကနိဗ္ဗာန်ရောက်ခြင်းလို့ ဆိုတော့ဆိုကြတာပဲနိဗ္ဗာန်အနည်းဆုံးသောကြောင့်ဥပဒနာပဲအဲ့ဒီအနည်းဆုံးသောကြောင့်ဥပဒနာဒီကားလို့ဆိုလို့ရှိရင်ဖြင့်ရှုစွာသင်္ခါရလောကလက်ရပါပဲအဲ့ဒီလိုက်လို့သင်္ခါရလောကဆုံးသွားရင်ဖြင့်အင်းဒါဒီကားလို့ရှင်ဖြင့်နိဗ္ဗာန်တို့ပါသင်္ခါရလောကမှာဆုံးမလိုက်နိုင်လို့ရှိရင်ဒုက္ခဆုံးတွဲပါအဲဒုက္ခဆုံးဆိုတာနိဗ္ဗာန်ပဲ ဒါဖြင့်သင်္ခါရလောကအဆုံးမှာပါရှိသရုပ်အင်းဒါဖြင့်ဒုက္ခအဆုံးရှိသင်္ခါရလောကအဆုံးမှာဒုက္ခသင်္ခါရလောကအဆုံးမှာဒုက္ခအဆုံးရှိတယ်ဆိုတော့သင်္ခါရလောကကသင်္ခါရဒုက္ခရှင်းမလားသင်္ခါရလောကကဘာလဲအဲ့ဒီသင်္ခါရဒုက္ခကြီးကိုတခါလဲညာဟုတ်တင်ချုပ်သွားတယ်ဆိုတဲ့က သင်္ခါရဒုက္ခအဆုံးသွားတော့ဘူးတဲ့သင်္ခါရဒုက္ခအဆုံးနိဗ္ဗာန်ကြီးကပေါ်လာ။မပေါ်ဘူးလား။အဲ့ဒီတော့ဒကာဓမ္မတို့ကရှင်းရှင်းလင်းလင်းနဲ့သွားလို့ရောက်တာလားမဲ့ခင်နဲ့သွားလို့ရောက်တာလား။ဒါကြောင့်မဲ့ခင်နဲ့သွားလို့ရောက်တော့ဒကာဓမ္မတွေပဲစဉ်းစားပါတော့။ဩကိုယ်ခန္ဓာနဲ့ဒီနိဗ္ဗာန်နဲ့ဟာဒကာကျွန်းနီးလိုက်တာ။မှန်ပါဗျာ။ရှုတဲ့ကိုယ်ခန္ဓာရှုလို့ကိုယ်
Tapaja, Nibbana Shaa Arana Soma Dwi. Takara Arana Shao Pao. Khanna Bhin, Khanna Soma Dwi. Arana Bhin. Dabhin Nibbana Dasham Shaanek. Kamiyaru Khanna Ko, Kamiyaru Arana. Tapaja, Da Kamiyaru Arana Bhin. Miya Loo Yo. Da Kamiyaru Khanna Shira Bhin. Na Yo. Kien Kamiyaru Arana Bho. Kien Kamiyaru Arana Soma Lai. ตบอจ่ะล่ะบาเลยอ่ะมั้ยกูขันธ์ 5 กูอายตนะ 5เอริมาชื่อบาเลยเอ๊ะถ้าอย่างนิพพานชื่อเนี่ยเวทนานี้ล่ะสรุปตะติขันธ์นี่บาพี่เดี๋ยวเนี่ยตะติขันธ์มาเลยนี่นี่เป็นแม้ตัวเสียกูถูกกันแหละยินก็ก้าวมาเออธรรมะฤาษีอุตส่าห์แม่งงาบานะตัวไล่ แม่งงาบานะตัวเนี่ยซုံးตัวไปเสร็จแม่งชิบไปยินท่านเนี่ยยกตัวล่ะเว้ยไม่ยกไปพูล่ะเออแล้วจังตั้วเวทีน่ะญาณีน่ะนิพพานะเทวะตันติเกโลพระญาติก็ฮ้อไล่เด้ดาภิญตินคาระโลกอสงฆ์นิพพานชิจังก้องๆถิ่นชาไม่ถิ่นชาได้พูล่ะเออดีมาเสียบุญนี้ก็พระญาติก็ฌานนะก็ฮ้อไล่6ขุ่ชื่อเด้กว่าเออล่ะโลกเว้ยกว่าเออดีโลกซုံးมิ้นโลซ้อมไล่
ยันนี่ပြောလိုက်အဲ့ဒါဒီဇာရမတွေကတော့ကိုယ်ကိုယ်တိုင်လည်းသူတို့ပြောတာနားထောင်ပြီးဒီကလာနေဖို့ရမလိုပါဘူးညီလူလောက်ပဲနားထောင်ရမယ်ကိုယ်ကိုယ်တိုင်ကတော့အလုံးနဲ့ဆုံးလိုက်ရတယ်အဲ့ဒီတော့ဒီဇာရမတွေရှက်ခူးဆိုတာယုတ်နားဆိုတာလည်းယုတ်နှာခေါင်းဆိုတာလျှာဆိုတာကိုယ်ဆိုတာအဲယုတ်သားထားလိုက်ဟုတ်လားဆဲ ကျုပ်တို့ကနာစီဝကာယမနာမဟုတ်လားမနာဆိုတာစိတ်အဲ့ဒီစိတ်ကိုရှုပေးတဘောကြစိတ်တဏှပဒနာရှုပေးလိုက်ဒါအာရဏပဲမနာရဏပဲဆိုတာအားလုံးသိကြပြီအဲ့ဒီကိုယ်စိတ်ကိုရှုဆိုတဲ့ဥစ္စာအမတန်ပိုင်တဲ့တရားတဘောကြဘာရှုရမလဲကိုယ်စိတ်ကိုရှုရမယ်ဆိုတော့ပထမဖြစ်တဲ့စိတ်ကို အဲနောက်စိတ်ဆုံးမဲ့နောက်ညာနဲ့ရှုဒါဖြင့်ကိုယ်တဏ္ဍာန်ဖြစ်တဲ့စိတ်ကိုရှုဆိုတော့ဒကာရမတို့နေရန်ရုပ်လို့ပြောနေတော့ကိုယ်တဏ္ဍာန်ဖြစ်တဲ့စိတ်ကလည်းခမည်းတော်တဏ္ဍာန်မဲ့စိတ်ကိုစိတ်လည်းမလာသေးပါဘူးလာပါဘူးတဘောကြလာခြင်းတဲ့စိတ်လားခမည်းတော်နဲ့ထိုက်တန်တဲ့စိတ်လာခြင်းလားလာပါဘူးခမည်းတော်နဲ့ထိုက်တန်တဲ့စိတ်ကလည်းအနေလေးပါအဲ့ဒါလေးလှည့်လာနေတာပဲ
Piano Dana Lamaga, Loga Lame, Doda Lame, Moa Lame, Eta Lame, Messia Lame, Mana Lame, Lara de Balua. And then you have been a good old Toda, if you have worried over the sort of son of worry, very do a damn, be a kind of marishi, need all. Hola. And good old sickly male lari. And large and lam, large and a shoe, the shoe. Lala shoe. Era Gudan and Lara say, who do you go? Go shoot out, Damana, and I shoot. Boja, Dabin, think out a loga, shoot up, yeah? Everything out a loga with shoes or got a maria, chipped me on shoe. Now, Jerry, say, if you go, mow shoe. Anything out a loga, so my doka, so my elum, so la. Laga, think out a doka. And do a doka this, Ava Lalu, come out of paint shop his own, Lula. Boja, and this is a so my or got a maru, but do imagine. ดาเมนซิงกานะทุกข์สงในบันชื่อเลยสรว่าบ่ล่ะอะชินเนี่ยนันตะกูเนี่ยบาบ่มล่ะลูกเมเรคาจ่อนันชื่อยุบป่าเลยสรว่าเปียวไปตายุบชื่อเองโธ่ดอกโกสิทธิ์กูชื่อกะดะการะมะนี่ปုံมุล้วยมล้วยบ่ล่ะโกสิทธิ์กูชื่อสรว่ากะดะการะมะนี่ตานามาเบ้ชิงชาชาตุ้ยมาตุ้ยได้ชิงชีได้ล่ะเอ้อ เต็นนามะโกเน่นามะเนตาชุบาลูกเสียพุ่นเนี่ยฮอดตะบะจ่ะเออจึงก็ละดิสิทธิ์ตานุปัตตนาจีอ่ะสิทธิ์ดิท้องตั้วไปโซจักบาลูกเบสิทธิ์ลาละผิดๆเป็ดๆผิดๆเป็ดๆไปซะลงนี่ตะบะจ่ะเจ้าเบสิทธิ์มันมะลาอุโซกูชุสิทธิ์ไส้สิทธิ์กะเลบ่เนี่ยวันเนี่ยไงดิหาได้เอาถูกบ่ไงไปชุได้สิทธิ์กะเลผิดๆตาไปไส้ได้สิทธิ์กะเลเอ็งกุมบ่เนี่ยไอ้ฉิ่งไอ้ฉิ่งน่ะสิทธิ์กะเลผิดๆชุ สาจิงเอ็งตอนนี้อะไรขึ้นล่ะเอ็งสึกเลียปี้เนี่ยเปลี่ยนได้ใช่มั้ยครับปี้นี่ผิดๆชูง่ายล่ะเปลี่ยนได้สรอกเอ็งชูเลยมู้ล่ะเปลี่ยนได้สรอกเอ็งเปลี่ยนเปี่ยวทัวไปสรอกเปี่ยวได้สึกเลียผิดๆชูไล่ตาบ่เปียตบอดจ๊ะเปี่ยวได้สรอกทุกข์เสยทุกข์สึกบ่เปียผิดได้สรอกทุกข์สึกตบอดจ๊ะ เอ้อล่ะนี่กุญชาวไปชุบนี่แหละคาถาผิดๆนี่ด้วยลูกนอกชุบบาเมียผิดๆนี่มุ้งลูกนอกผิดๆนี่ตะกาจั่วไม่ซုံးเลยซုံးน่ะติงคาระทุกข์ซုံးดิกะนี่จี้เลยนานรู้ว่าผิดเสียซะล่ะนานเสร็จแล้วตัวติงคาระหมดล่ะเอ้อติงคาระทุกข์บาผิดตัวดาเนี่ยติงคาระทุกข์อซုံးมาบาชื่อดาเนี่ยติงคาระทุกข์อซုံးมานิพพาน นิพพานရှိတယ်ဆိုတာဓမ္မတွေသိနေပြီ။ဒါဖြင့်ဒီဒုက္ခဆုံးအောင်လိုက်လို့ရှိရင်အင်းကိုယ်ခန္ဓာဆုံးတာ။ရှင်းမလား။ဘာဆုံးတာပါလဲ။ဒါကြောင့်ဘုန်းကြီးကမေးတယ်တရားရှိတဲ့ခါကျဓမ္မတွေခန္ဓာပြောက်ကယ်လားလို့မေးတယ်။မမေးသင့်ဘူးလား။အဲခန္ဓာပြောက်ပါတယ်ဘုရားရှင်အမင်းဒုက္ခဆုံးပြီ။ဒါဖြင့်ဒုက္ခဆုံးကနိဗ္ဗာန်။
ဒုက္ခဆုံးနိုင်냐ကိုမြင်တာကမင်းညာဆိုတာပေါ်ဗလားဒီဘက်ကတဏှာဥပါဒံကံနေလာသေးရလားအဲ့ဒါတွေကသမှုတွေချုပ်တာသဘောကျအဲနောက်ဇာတိစရာမရဏတွေကမလာသေးရလားအဲ့ဒါမလာသေးရင်မလာတာကအနုပါရိသေသနိဗ္ဗာန်သဘောကျဒီဘက်ကခန္ဓာရှိတော့မြင်ရတဲ့နိဗ္ဗာန်ဟိုဘက်ကခန္ဓာဆုံးမရမယ်နိဗ္ဗာန်ဒီလိုကမတော်ဘူးလားသဘောပါဗလား ဒါပြန်နိဗ္ဗာန်ဝေးသလားနိဗ္ဗာန်နိဗ္ဗာန်ပဲနာရှိတုံးဆိုရင်ဘယ်နဲ့ပြောကြလဲသင်္ခါရခန္ဓာနော်အဲသင်္ခါရလောကဆုံးမှာရှိတယ်ဆိုတော့သင်္ခါရလောကမသိမှဆိုလို့ဒီသလာရဏဆုံးမှာရှိတယ်ဆိုတာသဘောကျအဲသလာရဏဆုံးမှာရှိတယ်လို့ယနေ့မှတ်ရသဘောပါဗလားကာယနေ့ဒီရင်တော်ကြစို့